ໄດ້ເວລາອີກແລ້ວພີ່ນ້ອງ ໄດ້ເວລາອອກຫາກິນອີກແລ້ວ ຫາແຍ່ໄຂ່ມົດແດງ ເໝືອນເດີມຈ້າ. ໄຂ່ມົດແດງບ້ານເຮົາກໍຊິມັກເອີ້ນກັນເຫຼັ້ນໆວ່າ ອາຫານຊັ້ນສູງ ກໍເພາະວ່າຫຍັງ? ເພາະວ່າໄຂ່ມົດແດງຢູ່ສູງພຸ້ນປາຍດໍແດ່ພີ່ນ້ອງ ກໍເລີຍຊິເອົາເປັນຄຳເວົ້າທີ່ອອກຕະຫຼົກແດ່ ເວົ້າຫຼິ້ນແດ່ ມາເວົ້າວ່າເປັນອາຫານຊັ້ນສູງ. ແຕ່ວ່າໄຂ່ມົດແດງກໍມີປະໂຫຍດຫຼາຍຢ່າງຄືກັນເດ້ພີ່ນ້ອງ. ປະໂຫຍດຂອງໄຂ່ມົດແດງກໍຊິມີໂພຊະນາການທາງອາຫານ ໂປຣຕີນສູງ ວິຕາມິນ ແລ້ວກໍຊິເປັນ ມີສ້າງພູມຄຸ້ມກັນຂອງຮ່າງກາຍເດ້ເນາະ. ເຂົ້າໄປອ່ານເບິ່ງພີ່ນ້ອງ ມີບໍ່ມີພໍ່ແມ່ພີ່ນ້ອງເຮົາກໍພາກັນຫາກິນມາຕັ້ງແຕ່ເຮົາເປັນເດັກນ້ອຍແລ້ວເນາະ. ໄປ ທະຍອຍ ທະຍອຍໄປກັບລູກພີ່ຄືເກົ່ານັ້ນລະ. ລູກພີ່ກໍຊິເປັນຜູ້ແຍ່ ລູກນ້ອງກໍຊິເປັນຜູ້ຖືຄຸນຳກົ້ນຊັ້ນລະພີ່ນ້ອງ. ໄປນຳກັນຢູ່ແບບນີ້ປະຈຳ ສອງຄົນ. ແດດຫຼາຍ ມົດແດງກໍກັດຕິພີ່ນ້ອງເອີຍ ບໍ່ແມ່ນທຳມະດາ ຊົ່ວຊິພໍ້ຮາງ ຊົ່ວຊິເອົາໄດ້ແຕ່ລະຮາງເນາະ. ແຕ່ວ່າເຮົາກະໄປຄືເກົ່າ ຫາບໍ່ພໍ້. ມື້ວານນີ້ຮ້ອນແຮງພີ່ນ້ອງເອີຍ ເກືອບເປັນລົມ. ແຕ່ວ່າລູກພີ່ຂ້ອຍລາວຂະຫຍັນ ລາວກໍຊິມາເອີ້ນລູກນ້ອງ ໄປ ໄປລູກນ້ອງ ໄປຫາແຍ່ໄຂ່ມົດແດງວ່າຊັ້ນ. ລູກພີ່ກໍໄດ້ ພໍສົມມາພາຄວນ ລາວກໍຊິແຍ່ໄປທາງເຂົ້າບ້ານເດ້ບັດນີ້ພີ່ນ້ອງ. ເຂົ້າບ້ານມາແລ້ວ ເຮົາກໍຊິມາຄັດມາກອງນັ້ນລະ ຄັດກອງ ແຍກແມ່ແຍກໄຂ່ນ້ອຍອອກ ໃຫ້ມັນສະອາດຫູສະອາດຕາ ແລ້ວກໍເພື່ອວ່າຜູ້ໃດຊິຢາກໄດ້ ເພິ່ນກໍຊິສັ່ງມາເນາະພີ່ນ້ອງ. ມື້ນີ້ກໍປາກົດວ່າໝານຢູ່ພີ່ນ້ອງ ໝານຢູ່ ໄດ້ຫຼາຍເຕີບຢູ່ເນາະ ໄດ້ຫຼາຍເຕີບຢູ່. ລູກພີ່ ລູກພີ່ ເອົາໃສ່ອັນນີ້ແລ້ວ ເອົາມາຂຶ້ນຊັ່ງເບິ່ງດູ ໄດ້ຫຼາຍປານໃດ ເອົາມາ ເອົາຂຶ້ນມາກ່ອນ